ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ନବୀନ ପଟ୍ଟନାୟକ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଅଜୟ ଦାସ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଟୁକୁନି ସାହୁ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। କଳିକେଶ ନାରାୟଣ ସିଂଦେଓ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। କଳିକେଶ ନାରାୟଣ ସିଂଦେଓ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ନବୀନ ପଟ୍ଟନାୟକ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଉପସ୍ଥିତ ଆମର ବିଜୁ ଜନତା ଦଳର ବ୍ଲକ ସଭାପତି ଖାନ ଆଜ୍ଞା, ବରିଷ୍ଠ ବିଜୁ ଜନତା ଦଳର ସଦସ୍ୟ ମାଝୀ ଆଜ୍ଞା, ବକର ଭାଇ, ଏନେ ଉପସ୍ଥିତ ଥିବା ଆମର ସମସ୍ତ ବୟୋଜ୍ୟେଷ୍ଠ ଯୁବ ନେତା, ମା ମାଉସୀ ସମସ୍ତଙ୍କୁ ଆଜି ସଚେତନ କାର୍ଯ୍ୟକ୍ରମରେ ଆପଣମାନେ ଭାଗ ନେଇଥିବାରୁ ଆପଣମାନଙ୍କୁ ସମସ୍ତଙ୍କୁ ମୋର ହାର୍ଦ୍ଦିକ ଅଭିନନ୍ଦନ। ବନ୍ଧୁଗଣ, ସାରା ବିଶ୍ୱରେ ଆଜି ଆପଣମାନେ ଶୁଣୁଥିବେ, ପେପରରେ, ଟିଭିରେ ଦେଖୁଥିବେ ଏବଂ ନିଜେ ବି ଅନୁଭବ କରୁଥିବେ, ଅଙ୍ଗେ ନିଭେଇଥିବେ କେତେ ଜଣ ବି। କରୋନା ରୂପୀ ଯେନ୍ ଗୁଟେ ମହାମାରୀ ଆସିଛେ ଆଜି, ସେଟା ଆମକୁ ଆଖିରେ ଦିଶବାର୍ ନାଇଁ, ଆମେ ଜାଣି ନାଇଁ ପାରବାର୍, କିନ୍ତୁ ଆମର ବହୁତ ବଡ଼ କ୍ଷତି କରୁଛେ। ଆମର ଅଞ୍ଚଳ ହଉ, ଯାଇକରି ଏ କରୋନା ବିଷୟରେ ଜନସାଧାରଣଙ୍କୁ ଆମେ ସଚେତନ କର୍ମା, ଲୋକମାନେ କେନ୍ତା କରି ବସବାସ କରବେ, ଯେନ୍ତା କି ଆଜ୍ଞା କହୁଥିଲେ, ସମସ୍ତେ ମାସ୍କ ବ୍ୟବହାର କର୍ମା। ବର୍ତ୍ତମାନ କୌଣସି ଟୀକା ନି ବାହାରିବାର ତାଲି ରୋଗର ଲାଗି। ତାର ଗୁଟେ ନ ଏହା ହେଲା, ସମସ୍ତେ ଯେନ୍ ଜୀବାଣୁ ଆମର ଶରୀର ଭିତରକେ ଯାଉଛେ, ନାକ ବାଟୁ ଏବଂ ପାଟି ବାଟୁ ଯାଉଛେ। ତ ସେଥିଲାଗି ଆମେ ଯେନେ ବି ଯେନେ କାମ କବାର୍ କରୁଛୁ, ସମସ୍ତେ ନାକ ଏବଂ ପାଟି ବନ୍ଦ କରିକିରି ମାସ୍କ ବ୍ୟବହାର କର୍ମା ଏବଂ ଟିକେ ଟିକେ ଛାଡ଼ି ଛାଡ଼ିକିରି ରହେମା। ସମସ୍ତେ ସମସ୍ତଙ୍କ ସାଙ୍ଗରେ ଆଗରୁ ଯେନ୍ତା ଆମେ ମିଳାମିଶା କରୁଥିଲା, ଯାହାକି ଯିଏ ଭେଟଲେ ଯେନ୍ତା ହ୍ୟାଣ୍ଡସେକ୍ କରିକିରି ଯେନ୍ତା ହାତ ହୁତି ମିଲଉଥିଲା, ଇ ସବୁ ଜିନିଷରୁ ଆମେ ଟିକେ ଦୂରତ୍ୱ ରକ୍ଷା କର୍ମା, ଯାହାର ଫଳରେ କି ସେ ଯେନ୍ ଡିଆଁ ରୋଗଟା ଆମର୍ ଶରୀରକେ ଆସି ନାଇଁ ପାରେ। ତ ସେ ସବୁ ଦୃଷ୍ଟିରୁ ଇ ଯେନ୍ ଗୁଟେ ମାସ ଆମର୍ ଲାଗି ଗୁଟେ ମହତ୍ୱପୂର୍ଣ୍ଣ ମାସ ଅଛେ। ଇ ଗୁଟେ ମାସ ଭିତରେ ଇ ସଂକ୍ରମଣଟା ଆହୁରି ବଢ଼ବାର୍ ସମ୍ଭାବନା ଅଛେ, ଯେନ୍ଟା କି ଡାକ୍ତରମାନେ, ବିଶେଷଜ୍ଞମାନେ କହୁଛନ୍। ତ ସେଥିଲାଗି ଆପଣମାନେ ସମସ୍ତେ ଗାଁ ଗହଲିରେ ବି ଯେନ୍ଟା କି ଆପଣ ହାଟ ବଜାର କରି ଯାଉଛନ୍, ମାସ୍କ ବ୍ୟବହାର କରୁନ୍, ନହେଲେ ନିଜର ପଣତ କାନି ବ୍ୟବହାର କରୁନ୍ ଏବଂ ଟିକେ ଟିକେ ଛାଡ଼ି ଛାଡ଼ିକିରି ଯେନୁ ବି ଜାଣା କିଣା ବିକା କରୁଛନ୍, ଟିକେ ଟିକେ ଛାଡ଼ି ଛାଡ଼ିକିରି ରହୁନ୍। ତାର ବାହାରେ ଇ କରୋନା ସମୟରେ ଆପଣମାନେ ଦେଖୁଥିବେ, ଜାଣୁଥିବେ, ଆମେ ବି ଚେଷ୍ଟା କରୁଛୁ, କାହାର ଘରେ ଯଦି କିଏ ଅତି ସିରିୟସ୍ ପେସେଣ୍ଟ ଅଛନ୍, ଅତି ଦୁର୍ଘଟଣା କିଏ ଶିକାର ହେଲା, କିଏ ଆଉ କିଛିର ଚିକିତ୍ସା ନାଇଁ କରିପାରବାର୍, ଆମେ ସେନ୍ତା ପେସେଣ୍ଟ ମାନେ ବି ଯଦି ଆମର୍ ଗାଁ ମାନଙ୍କୁ କେନେ ରହୁଛନ୍ ବୋଇଲେ ଆପଣମାନେ ତତ୍କ୍ଷଣାତ୍ ଖବର ଦଉନ୍। ଆମର୍ କାର୍ଯ୍ୟକର୍ତ୍ତା ମାନେ ଲାଗି ପାଟିକରି ଆମେ କେନ୍ତା କରି ଏ କରୋନା ସମୟରେ ବି ଆମେ ସେବା ଦେଇ ପାରମା ଲୋକଙ୍କୁ ଏବଂ ଚିକିତ୍ସା ବିନା ପଇସାରେ, ବିନା ଖର୍ଚ୍ଚରେ କେନ୍ତା କରି ସେ ଭଲ୍ ହେଇପାରବେ, ତାର୍ ଲାଗି ବି ଆମେ ଯୋଜନା କର୍ମା। ତ ସେଥିଲାଗି ଆମେ ଆପଣମାନଙ୍କୁ ଆହ୍ୱାନ। ଧର ଗୋ, ଲଗ, ସାଙ୍ଗେ ସାଙ୍ଗେ ଲଗ। ସରକାର ଏବେ କହୁଛନ୍ ମାସ୍କ ଲଗେଇକରି ବ୍ୟବହାର ହବ। ଲଗ, ଏଇଟା ଲଗେଇ ଦିଅ, ଏନ୍ତା। ଖୁଲିଗଲା? ଟାନି ଦେଲ। ଜହ ଟାନି ଦେଲେ ଏନ୍ତା ହେଇଯିବା। ଧର। ଲଗ, ସାଙ୍ଗେ ସାଙ୍ଗେ ଲଗ। କେହି ବି ମାସ୍କ ନାଇଁ ପିନ୍ଧବାର୍। ଏଇଟା ଠିକ୍ କର ଗୋ, ତମର। ହଁ, ଇଆଡ଼କେ ଦେଇଦିଅ, ଆଗକେ ଦେଇଦିଅ। ଲଗ, ଲଗ, ଲଗ। ଧର। ଧର। ଲଗା, ଲଗା, ତ ଲଗାବାର୍ ଲାଗି ଦେଇଛେଁ। ଧର, ଲଗ। ଲଗ, ଏଇଟା କାନେ ଲଗ, ସାଙ୍ଗେ ସାଙ୍ଗେ ଲଗ। ଏଇଟା ତ ଧରବାର୍ ଲାଗି ଦେଲି କେଁ? ଲଗାବାର୍ ଲାଗି ଦେଇଛେଁ। ନି ଲଗାବାର୍ ଲାଗି ଦେଇଦିଅ ଦୁସରା ଲୋକ୍। ଲଗ, ସମସ୍ତେ ଲଗ। ମୁହେଁ ଲଗ, ମୁହେଁ ଲଗ। ଇଟା ତମେ ମାନେ ନି ଲଗାବ ବୋଇଲେ, ତମେ ମାନେ ସବକୁ ଚେତାବ ବୋଇଲେ ସିନେ ମା ମାନେ, ନାଇଁ କେଁ? ଇଟା ଦେଖୁଛ କେନ୍ତା ବେମାରୀଟେ ଆମେ ଦେଖି ପାରୁଛୁ? ନି ଦେଖି ପାରବା। କିନ୍ତୁ ତମେ ମାନେ ଯଦି ନି ଲଗାବ, ଇଟା ସରକାର ସମସ୍ତଙ୍କୁ କହୁଛେ, ଇଟାର ଉଷ କଷା କିଛି ନି ବାହାରିବାର ବେମାରୀର। ଇଟାର ଗୁଟେ ନ ଉଷ ହେଲା, ସବୁବେଲେ ମୁହଁ ଢାପିକି ରହେବ, ନାକ ଢାପିକି ରହେବ। ଏଠି ରଖିଦିଅ ତମେ, ହଁ। ରଖିଦିଅ, ଏଟା ସିଲେଇ ରଖ, ହେଲା? ଟିପ୍ ମାରିଦେବ। ଲଗ, ଯେତ୍କି ଲଗ, ସମସ୍ତେ ଲଗ, ଗୁଟେ ଗୁଟେ ଲଗ। ର, ଏ ର, ର, ତୁଇ ଛାଡ଼, ମୁଇଁ ଲଗେଇ ଦଉଛେଁ। ହଁ, ଦେଖ। ଇଆଡ଼େ ଦେଖ। ଇଆଡ଼େ ଦେଖ, ଇଆଡ଼େ ଦେଖ। ହଁ, ଏଟା ଲଗେଇକିରି ସଦାବେଲେ ବସବୁ। ହେଲା? ଧର, ବୁଇ ମାନେ, ତମେ ମାନେ କିଏ ମାସ୍କ ନାଇଁ ରଖବା। ସମସ୍ତେ ଲଗ, ଲଗ, ସାଙ୍ଗେ ସାଙ୍ଗେ ଲଗ। ନାଇଁ ଲଗ ବୋଲେ ନାଇଁ ଦିଏ। ସାଙ୍ଗେ ସାଙ୍ଗେ ଲଗ। ଧର, ଏଇଟା ମାନେ ଇହାଚିନ୍ ଯେନ୍ ବେମାରୀ ହଉଛେ, ଆର୍ କିଏ? ଇଆଡ଼େ ପିଲା।